ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆର୍ ଦେବକୀ ଝଗଡ଼ା ଲାଗୁଛନ୍। କେନ୍ଥିର୍ ଲାଗି ଝଗଡ଼ା ଲାଗୁଛନ୍? ମା ଯଶୋଦା ବୋଲୁଛନ୍, କୃଷ୍ଣ ହଉଛେ ମୋର୍ ପୁଅ, ଆର୍ ମା ଦେବକୀ କହୁଛନ୍ କୃଷ୍ଣ ମୋର୍ ପୁଅ। ବଡ଼ ବିଚିତ୍ର କଥା। ମା ରାଧାରାଣୀ ବୋଲୁଛନ୍ କୃଷ୍ଣ ମୋର୍ ପୁଅ, ଆର୍ ସେ ଦେବକୀ ବୋଲୁଛନ୍ କୃଷ୍ଣ ମୋର୍ ପୁଅ। ମା ଯଶୋଦା କହୁଛନ୍, ଆରେ ହେ ଦେବକୀ, ତୁଇ କାଣା ଭୁଲି ଗଲୁ? ମୁଇଁ କୃଷ୍ଣକେ ଲାଳନ କରିଛେଁ, ପାଳନ କରିଛେଁ, ଛୋଟରୁ ବଡ଼ କରିଛେଁ। କୃଷ୍ଣ ହଉଛେ ମୋର୍ ପୁଅ, ଯା ପଚରାବୁ, କୃଷ୍ଣ ହଉଛେ ମୋର୍ ପୁଅ, କୃଷ୍ଣ ହଉଛେ ମୋର୍ ପୁଅ, କୃଷ୍ଣ ହଉଛେ ମୋର୍ ପୁଅ। ଆହା। ଦେବକୀ ରାଣୀ କହୁଛନ୍, ଆରେ ହେ ଯଶୋଦା, ରହିଯା, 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 ରହିଯା। ମୁଇଁ ଗର୍ଭଧାରିଣୀ ମା, 10 ମାସ 10 ଦିନ ଗର୍ଭ ଧାରଣ କରିଛେଁ। କୃଷ୍ଣ ହଉଛେ ମୋର୍ ପୁଅ, କୃଷ୍ଣ ହଉଛେ ମୋର୍ ପୁଅ, କୃଷ୍ଣ ହଉଛେ ମୋର୍ ପୁଅ। ତଥାପି ଯଶୋଦା ରାଣୀ ନାଇଁ ମାନବାର୍। ଇଥିର୍ ସାକ୍ଷୀ ଅଛନ୍ ବସୁଦେବ। ସେ କାରାଗାରରୁ ଭଗବାନ ଶ୍ରୀକୃଷ୍ଣକେ ଯମୁନା ନଦୀ ପାର କରିକିରି ଆଣିଛନ୍। କୃଷ୍ଣ ମୋର୍ ପୁଅ, କୃଷ୍ଣ ମୋର୍ ପୁଅ ବୋଲିକିରି ଆଜି ଦେବକୀ ଦାବି କରି କହୁଛନ୍। ଭଗବାନ ଶ୍ରୀକୃଷ୍ଣ ସିଆଡ଼ୁ ଦେଖୁଛନ୍ତି, ମା ଝଗଡ଼ା ଲାଗୁଛନ୍। କର୍ମି କାଣା? ଯଦି କହେମି ମୁଇଁ, ହେ ମା ଯଶୋଦା, ମୁଇଁ ତୋର୍ ପୁଅ କହିଦେଲେ, ମା ଦେବକୀ ଯେ ଜନ୍ମଦାତ୍ରୀ, ଯେ ଜନମ କରିଛେ, ତାର୍ ମନ ଖରାପ ହେଇଯିବ। ଆର୍ ମା ଯଶୋଦା କହେମି, ହେ ମା, ମା ଗୋ, ମୁଇଁ ତୋର୍ ପୁଅ କହିଲେ, ସେ ମା ଦେବକୀର ମନ ଖରାପ ହେଇଯିବା। ବଡ଼ ବିଚିତ୍ର କଥା। କେନ୍ତା କରି ବୁଝାବେ ଭଗବାନ ଶ୍ରୀକୃଷ୍ଣ? ଅକଲ ନି ପାଇବାର ସେ। ସେ ଭାବର ଠାକୁର। ସେ ଅନ୍ତର୍ଯ୍ୟାମୀ, ସମସ୍ତଙ୍କର ଅନ୍ତରର କଥା ଜାଣସନ୍ ବୋଲି ତାଙ୍କୁ ଅନ୍ତର୍ଯ୍ୟାମୀ କହେସନ୍। ଭାବକେ ଜାଣସନ୍ ବୋଲିକିରି, ସମସ୍ତଙ୍କର ଭାବକେ ବୁଝି ପାରସନ୍ ବୋଲିକିରି ଭାବଗ୍ରାହୀ ବୋଲିକି ତାଙ୍କୁ କହେସନ୍। ଦୁଇ ମା ଝଗଡ଼ା ଲାଗୁଛନ୍। ଆର୍ କାଣା କାଣା ସେ ମା କହୁଛନ୍, ଆସୁନ୍ ଶୁଣମା। ଦେବକୀ, ଯଶୋଦା ଆର୍ ଶ୍ରୀକୃଷ୍ଣ ତିନ୍ ଲୋକ ଅଛନ୍। ମା ଯଶୋଦା କାଣା କହେବେ, ସେ ଭୂମିକା ଅଂଶଗ୍ରହଣ କରବେ ସୁଶ୍ରୀ ପ୍ରାପ୍ତି ଆଚାର୍ଯ୍ୟ। ସେ ଯଶୋଦା କାଣା କହୁଛନ୍ କହେବେ। ସିଆଡ଼େ ବସିଛନ୍ ଦେବକୀ ମା, ବିକେଶୀ ବାରିକ। ସେ ଦେବକୀ କାଣା କହୁଛନ୍ କହେବେ, ଆର୍ ଭଗବାନ ଶ୍ରୀକୃଷ୍ଣ କାଣା କହୁଛନ୍ ସେଟା ମୁଇଁ ପରିବେଷଣ କରିବି। ତ ଆସୁନ୍, ଇ ଦୁଇ ମା ତ ଝଗଡ଼ା ଲାଗୁଛନ୍, ସେଥିର୍ ଭିତରେ ମା ଯଶୋଦା ରାଣୀ କାଣା ବୋଲିକିରି ଭଗବାନ ଶ୍ରୀକୃଷ୍ଣକେ କହୁଛନ୍, ଶୁଣମା। ହେ ତୋର ମାମା। ଜୟ ହୋ। ମାମା ଡାକ ରେ ଧନ। ଜୟ ହୋ, ଜୟ ହୋ, ଜୟ ହୋ, ଜୟ ହୋ। କେଡ଼େ ମଧୁର ରେ ସୁନା, କେଡ଼େ ମଧୁର। ଆଚ୍ଛା, ଆଚ୍ଛା। ତ ଆସୁନ୍ ଶୁଣମା, ସେ ମା ଦେବକୀ କାଣା କହୁଛନ୍ ଯେ? ହେ ତୋର ମାମା, ମାମା ଡାକ ଏ ଧନ, କେଡ଼େ ମଧୁର ରେ ସୁନା, କେଡ଼େ ମଧୁର। ଆରେ ଆଚ୍ଛା କଥା, ମା ଯଶୋଦା ବି କହୁଛନ୍ ସେ ଗୁଟେ କଥା, ହେ ବାବୁ, ତୋର କଥା କେଡ଼େ ସୁନ୍ଦର। ଆର୍ ସିଆଡ଼େ ମା ଦେବକୀ ବି କହୁଛନ୍ କେଡ଼େ ସୁନ୍ଦର। ବଡ଼ା ବିଚିତ୍ର କଥା, ଭଗବାନ ସେ ଜାଗାରେ ଦି ମାକେ ବୁଝାବା ଲାଗି କହୁଛନ୍, ହେ ମତେ କାହିଁକି ଡାକିଲ? ହେ କାହ୍ନା। କିଏ ଗୁଟେ ତ ଡାକଲା ବାଗି ଲାଗୁଛେ ବାବୁ ମଧୁମଙ୍ଗଲ। ଓ। ଓ, କିଏ ଡାକୁଛେ ବୋ? ତୋର ମା ଡାକୁଛେ ରେ ବେ। ଆଚ୍ଛା, ଆଚ୍ଛା, ଟୁଣ ଲଟକି ଯାଉଛେ ନାଇଁ କେଁ? ହେ ମତେ କାହିଁକି ଡାକିଲ? ହେ ମତେ କାହିଁକି ଡାକିଲ? ଆରେ ଶ୍ୟାମ ସୁନ୍ଦର। ଜନନୀ ମୋର ଗୋ ମା। ଆରେ ଗେହ୍ଲେଇ ମୋର ଗୋ ମା, ମୋର ମା ଗୋ। ବାବୁ ସୁବଳ, ଯିମା? ହଁ ବୋଦା, ଯିମା। କାହିଁ ଯିମା ବାବୁରେ? ଦହି ଚୁରେଇ ଯିମା। ତୁଇ ଖାଇବୁ ତୁଇ? ଆଚ୍ଛା, ଦହି କେ ବହୁତ ଲୋଭ ତ। ତୁଇ ଚୁରାବୁ, ତୁଇ ମାର ଖାଇବୁ, ମୁଇଁ ଦେଖୁଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସମସ୍ତେ, ସମସ୍ତେ ଠିଆ ଉଠବା ଟିକେ, ଲାଷ୍ଟ, ଶେଷ ଗୀତ, ସମସ୍ତେ, ସମସ୍ତେ ଠିଆ ଉଠବା। ଆରେ ହେ। ରାଧେ। ମୋର ମାମା, ମାମା ଡାକରେ ଧନ, କେଡ଼େ ମଧୁର ରେ ସୁନା, କେଡ଼େ ମଧୁର। ତୋର ମାମା, ମାମା ଡାକଇ ଧନ, କେଡ଼େ ମଧୁର ରେ ସୁନା, କେଡ଼େ ମଧୁର। ହେ ମତେ, ହେ ମତେ, ହେ ମତେ କାହିଁକି ଡାକିଲ? ହେ କାହ୍ନା। କାହ୍ନା। ହେ ମତେ କାହିଁକି ଡାକିଲ ଶ୍ୟାମ ସୁନ୍ଦର, ଜନନୀ ମୋର ଗୋ, ଆଗୋ ମା ଗୋ ମୋର। ତତେ ଛାନିରେ ଦେଖିଲେ ଲାଗେ ଅନ୍ଧାର, ବାବୁରେ ମୋର ରେ, ଆରେ ବେଟାରେ ମୋର। ସତେ? କରିଅଛି ଘନ ଗଲାର ହାର, ଧନରେ ମୋର ରେ, ଆରେ ସୁନାରେ ମୋର। ମତେ, ହେ ମତେ, ହେ ମତେ କାହିଁକି ଡାକିଲ? ହେ କାହ୍ନା। ହେ ମତେ କାହିଁକି ଡାକିଲ ଶ୍ୟାମ ସୁନ୍ଦର, ଜନନୀ ମୋର ଗୋ, ଆଗୋ ମା ଗୋ ମୋର। ତତେ ଖୋଜୁଥିମି ବାବୁ ଅଠି ପହର, ସୁନାରେ ମୋର ରେ, ଗେହ୍ଲାରେ ମୋର। बोलो वृंदावन बिहारी लाल की जय हो। ଗୋପୀ ଗୋପାଳର ସଙ୍ଗେ ମା, ଖେଲୁଥିଲି କେଡ଼େ ରଙ୍ଗେ ମା, ଖେଲୁଥିଲି କେଡ଼େ ରଙ୍ଗେ ଗୋ। ଆଚ୍ଛା। ଗୋପୀ ଗୋପାଳର ସଙ୍ଗେ ଖେଲୁଥିଲି କେଡ଼େ ରଙ୍ଗେ, ମୁଇଁ ନାଚୁଥିଲି କେଡ଼େ ଢଙ୍ଗେ ଗୋ। ଆଚ୍ଛା। ଆଚ୍ଛା ବାବୁ ମଧୁମଙ୍ଗ। ହଁ। ମତେ କିଏ ଡାକଲା ବାଗି ଲାଗୁଛେ ବୋ? ଏ, ଡାକୁଛନ୍ ଗୋ। ଆଚ୍ଛା, ଆଚ୍ଛା। ହଏ। ଡାକୁଛନ୍? କିଏ ଡାକୁଛନ୍? ଶ୍ରୀକୃଷ୍ଣ। ଆଚ୍ଛା। ଏ ମତେ କାହିଁକି ଡାକିଲ ଶ୍ୟାମ ସୁନ୍ଦର, ଜନନୀ ମୋର ଗୋ, ଆଗୋ ମା ଗୋ ମୋର। ତତେ କରିଅଛେ ଧନ ଗଲା ଘର, ବାବୁରେ ମୋର ରେ, ବେଟାରେ ମୋର। ତତେ ଛାନିରେ ଦେଖିଲେ ଲାଗେ ଅନ୍ଧାର, ଧନରେ ମୋର ରେ, ଆରେ ସୁନାରେ ମୋର। ଆଚ୍ଛା ବାବୁ, ମତେ ତ ଭୋକ୍ କଲାନ, ଭୋକ୍ କଲାନ, ଖାଇଯିମା। ଯିମା ଯେ, ଟିକେ ଲାଗବା। ସତେ କେ ବୋଲୁଛେ? ଆରେ କେ ଖୁଆବ ମା ଗୋ ମୋର, କେ ଖୁଆବ ମା? ମୁଇଁ ଖୁଆମି ବାବୁରେ, ମୁଇଁ ଖୁଆମି ବାବୁ। ଆରେ କେ ଖୁଆବ ମା ଗୋ ମୋର, କେ ଖୁଆବ ମା? ମୁଇଁ ଖୁଆମି ବାବୁରେ, ମୁଇଁ ଖୁଆମି ବାବୁ। ଆରେ କାଣା ଖୁଆବ ମା ଗୋ ମୋର, କାଣା ଖୁଆବ ମା? ଲବଣ ସର ବାବୁରେ, ଲବଣ ସର ବାବୁ। ଏ କାଣା ଖୁଆବ ମା ଗୋ ମୋର, କାଣା ଖୁଆବ ମା? ଲବଣ ସର ବାବୁରେ, ଲବଣ ସର ବାବୁ। ଆରେ କେ ଖୁଆବ? ମୁଇଁ ଖୁଆମି। ଆରେ କେ ଖୁଆବ? ମୁଇଁ ଖୁଆମି। ଆରେ କେ ଖୁଆବ, କେ ଖୁଆବ, କେ ଖୁଆବ, କେ ଖୁଆବ, କେ ଖୁଆବ? ଆରେ ତୁମର ଦୁଇ ଭିତରୁ କେ ଖୁଆବ ମତେ କହ। ମୁଇଁ ଖୁଆମି। ଆଚ୍ଛା, ଆରେ ତୁଇ ମିଛ୍ କହିଛି, ତିନି ଗଲା ବୋଲୁଛେ ବଲ। ହେ ମତେ ଖୁଏଇ ଦେବ କାଁ ଗୋ ଲବଣୀ ସର, ମା ଗୋ ମୋର ଗୋ ଆଗୋ ଜନନୀ ମୋର। ତତେ ଖୁଏଇ ଦେମି ବାଛି ଲବଣୀ ସର, କାହ୍ନୁରେ ମୋର ଆରେ ବାଛିରେ ମୋର। ହେ ମତେ କାହିଁକି ଡାକିଲ? ହେ କାହ୍ନା। ହେ ମତେ କାହିଁକି ଡାକିଲ ମା ଗୋ ମୋର ଜନନୀ ମୋର ଗୋ ଆଗୋ ମା ଗୋ ମୋର। ତତେ କରିଅଛେ ଧନ ଗଲା ରଖାର। ହୋଡ଼ା ହୋଡ଼େ, ହୋଡ଼ା ହୋଡ଼େ। ହାତୀରେ ମୋର। ଏ ମା ଗୋ ମୋର ଗୋ ଆଗୋ ଜନନୀ ମୋର। ବାବୁରେ ମୋର ରେ ଆରେ, ବେଟାରେ ମୋର। बोलो वृंदावन बिहारी लाल की जय। ଜୟ ହୋ।